ကျွန်တော်ကဘာလို့ရှိလို့အစဉ်ပြောင်းလေးလွှင့်ပေးတာပါကိုကြီးအတိအကျပြီးကြည့်ပေးကြပါဦး ကြလည်းပြူးနေရမှာစော်ရဲဥပြကိုကြီးခိုက်ပြီးခိုက်ပြီးဘောတမတ်တာလို့ဟုတ်လားပြီးလုံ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 းလေးမှာငားမှာပါဗျဒီမောင်မီးပိုင်ရှိပါတယ်ဗျ
Mali samu kwe mawa vya
当当了，因为让当当不敢呢。好，别多话，不然他要管了。好，不要。超五百八遍。姑妈在对啊，都那个没盖屋的。你娘妈在对啊，都那个没盖屋。白来几位啊？
7 8 ပါဗျဟုတ်တယ်ဟုတ်တယ်ဟေးအင်္ဂါဘာမလို့ဟေးဟေးဘယ်နာလို့ညောင်းဒီနောက်မှာလည်းနေနေတော့နေနေနေတော့စင်းကြီးကအေးချာချာလေးဒီကအေးတော်ပါပါအဲ့ဒါကတော့ဟာဝမ်မရောတက်လို့ကတော့လေးကိုဟမ်မှာမဟုတ်ဘူးဟုတ်ကဲ့မင်းပေါ်ရည်ဒါဟုတ်ကဲ့မင်္ဂလာပါကိုကြီးဒီလိုနဲ့ဝေလောင်နေဟဲ့ကိုကြည့်ကြပါဗျာဒီကိစ္စကဒီလိုမျိုးကြီးရောဒီလိုလည်းပါလာရောအဲ့ကြောင့်လည်းဘယ်မှာကျန်တာလဲဆက်ပြီးတော့ပြန်ပြန်ပြန်မျိုးရှိတယ်ဘောဘောပြမထောက်ရတယ်နော်ဘာဘကရိုင်မောပိန်သေးနဲ့ဂျက်ပီရဲကဆော်ရကလေးပါဗျာလေးလို့ဒူရာလေးမနေဘူးအေးအေးဘုရားဒီမတော့မလူကြီးဘူးမဟေးမန်းလေးစက်မှုခွင့်ပါဗျာမင်းကပူရဲကားနေတာတွေ့လားဘူပူရဲတွေ့လားဟုတ်ပုံလေးတော့လောရအောင်လို့ဘုန်းစင်ပြတ်ကြလိုက်ရဟေးဟေးဟေးရပါပြီလို့ရပါပြီလို့ဟုတ်ဟုတ်လို့ဟုတ်ပါတော့တော့မြက်ခွေဖြစ်သွားပြီဖောက်ချာတာရိုက်တာဟုတ်ပါတယ်ဘောနေတော့ကျမ်းပါကောင်းမလုံးနေတော့ဟုတ်ကောင်းကောင်းကိုလေးပိန်သေးပွဲမှာကစားပြေဦးကြဟာလို့စီပါလေဟာလို့ငါလို့ပါလေဟာလို့ဦးရဦးချက်စမတ်ထိုးလေဟော၆မှတ်၉မှတ်ပါဟုတ်ပါတယ်ဗျအလုံးကြတော့ရအောင်ပါဟေးဟေးရလာပြောလိုက်ဟာရအောင်ရအောင်လေဗျာပြစည်းသွားပြီ။ဒီလား။ဟင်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 ဟင
ตัวมันเนี่ยหมดเปียกูจะเยี่ยมมาซ้อนหน่อยกูเปียเกเลียวเดียวเปเลียวเดียวต่อไปอ่ะจําเป็นนานๆนี้ดูดิจะตายอ่ะเฮ้ยดาเจ๊ดาเฮ้ยตากี้บักก็ได้ไม่ล้างนี่แน่โหล้อแต่อ่ําก็ออกไก่เลยกูลิ้นเฮ้ยอ่ําก็ออกกะกูลิ้น อ๋อชั้นมูยะตะมีนามแม่ขอไปบ่ตะมีไม่เลิกไม่มีกว่าพี่ดาพี่ดาเอามาเลยกูโดอ๋อแย่มาแย่มาดิโดนามมันมาเลยมากระชิ่ใส่ละแค่อ่ําไม่ละเนาะใส่มาชิ่มาบ่ะพี่ ไปนี่บ่มาผิดบ่าวเปียกวัดเป็ดตัวเลยโตมาเปียกเฮ้ยจะอยู่เปียกไล่ได้โพสต์ทางหอกแก่กูอีกูจะอยู่นอกไม่เล่นไหนลูกกูอีกสิอ้องล้วนนี่เปียเออเรื่อยๆอ้องอ้องนี้บ่าเปียมาเรียอ้องนี้บ่าเปียเออไปเลยแกบ่ซูนี่ซูซูอะไรอ่ะ โอ้โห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 โ
围吧，围吧，围吧，别。小哥们，围了，围了。哪里有光？
回忆，好不好？哎，威灵，大哥，奶奶上。你老爸在这没事了。芭比芭比芭比我告诉你这对面的地位咱们了因为俺们啥都不能那么地位哎北京不穿过来的，那右边路嘞，右边路什么右边的？北京也不穿过来的，南京也不穿的，北京也没毛。动嘛动嘛。北京也没新过来的。哎，走一走。我也三步满了三步滚马鞭好嘞哦，这个人没穿嘛，大家没那么，大家不要呢。刘大娘，谢谢两位。买猪吧，别猪啊，猪啊吧，别。北京不差包谷耶，北京十六米要平的谷耶。地面上磨嘛，大爷一轮玩玩呀，我这欧脚呀。喂！好，这个也都把我们眼目变的呀。对了，第六呀，对。我说，那什么标，年了，三年才怎你比我硬件我不高呢，就是硬件我不高那边。要么也要弄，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 要么也
င်ဘက်ကိုမိရတာဟမ်ဟဲ့ဘာလို့မိရလဲကာဘူးလေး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 ဒေဗီဒေဗီလေးလာလာကြရယ်ဟုတ်ပါဗျကျွန်တော်ရဒုံးစိန်ကြီးပါဗျဒုံးစိန်ကြီးပါဗျဒုံးစိန်ကြွနေလို့ဘယ်တိုင်းကြွပါလဲဟုတ်ကဲ့တာကီတာကီကျွန်တော်အော်လည်းငိမ်သွားပြီဗျ 2 point ဖြစ်သွားတော့ညငိမ်သွားတယ်ဗျတော့တိတ်ရေးဟေးဟေးခုမှဘာလို့စီးရချင်းကြတော့မိမိခင်ဗျာဟေးပိုင်ကြီးစီးရဘာလို့ကျင်းတာတော့လို့ဥရှိထားလိုက်ယူရှိတို့တို့ကျင်းလို့ဗျာအဲ့ဒီကဘုံရောက်အိတ်တက်တာပါဟုတ်တယ်ကိုကြီးဆင်ရတော့ဒေသောနေရမဆုံးလို့မရတော့စားကြမရှိတော့ဖြစ်နေပါဘူးလေကာဘူးလေသူတော်လေးရင်ပြီးပြီဟိုကောင်တာကိခံပြပဲထားရတော့ဘလို့ခဲမခဲဦးချက်တော့ဦးချက်ဦးချက်ကောင်းတယ်ဘာကြီးတာကိထုတ်ရအောင်လို့ဒုံးစေထုံးလိုက်ဟဲ့ကဲပွိုင်တူပါဗျနောက်ဆုံးဂိမ်းလုံးပြီးတော့ပါဗျ3-5ပွဲ